ሰላመትና ትብጽሐኩም፣ ምትረይም ወቅሩብ ንደጋኩም በርናምጅና ታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ አትሌኮ አክባር እቀድም እግልኩም። ወእሰልፍ ህዬ ክማ ልሙድ ለዐባይ አርእሱም። ሙዴርየት ጋሽ ለዓል ተቅይም ፍገሪት መዓወነት ሐርስ ወዴት። ፈርዕ መሕበር ሙደርሲን አቅሊም ምግብ አህዳፉ ለከስስ ሰሚናር ወዳ። ዲብ መዲነት ዐዲ ቀይሕ እብ ምህነት ለደርሰው 86 ሸባብ ደሐረው። እስራኤል ዲብ ቅጣዕ ቀዛ እት መዐሳክር ሸዐብ ህጁማት አደቀበት። ሩስያ አስክ ቻይና ለትነድእ ብትሮል ወጋዝ ክምሰል ትወቅሉ አከደት። አሜሪካ ሰሉፍ 20 ቢልዮን ዶላር አስክ ዩክሬን ክምሰል ትልህክ አትአመረት። ርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ዲብ ሙዴርየት ጋሽ ለዓል አዝርዕት ባጽሐ ለሀላ ደረጀት ፍገሪት ለአትፍንገ ሐረስቶት፣ ሰብ ምህነት ሐርስ ወብዕዳም ጀህት ሕኩመት ለዐለት መዓወነት፣ ክምሰልሁመ ከረም ቅዝርት ክምሰልቱ ተሐበረ። ሐረስቶት ዲብ ለሀበው ሐብሬ፣ ፈድል ምክር ሰብ ምህነት ሐርስ እንደ ቀደመው፣ ወራታት ሕፍዘት ማይ ወትርበት ክም ሸቀው ወግርሆም ክምሰል አዳለው፣ እብ መአሰሰት አዝርዕት ወእንሱስ ለገብአት ሰዳይት ትራክተራት እብ ዐውል ራትዕ ወለትረከበት ዝላም ዲብ መንፈዓት እግል ለአውዑሉ ክምሰል ሰደዮም አፍሀመው። መስኡል ውሕደት እቅትሳድ ዐማር አሰይድ በረኸት መሓሪ ሄኒ፣ ቀደም ከረም ርሒብ ወራታት ሕፍዘት ማይ ወትርበት ክምሰል ሰርገለ፣ ዲብ 147 ሄክታር ሄኒ ድድ አስዕር ሽፍር ክምሰል ገብአ ዲቡ፣ ምን ስታት 39,200 ሄክታር 99 ምእታይት ክምሰል ተሐረሰ፣ ወለበዝሐ ምኑ ዲብ ደረጀት ሰኔት ክምሰል ሀላመ ሐበረ። ዲብ እዳራት ደዋይሕ ማሽግሌ፣ ገረንፊት፣ እጉሙ፣ ብኮ፣ ብራር፣ ደብሮ ወአውጋሮ ለትረአ ዐተብ አንበጣ ዕጨይ ሰበት በዳ፣ አስክ እላ ለለአፈርህ ዛሂረት አንበጣ ልግበእ ወብዕድ ባልዒን ክምሰል ኢሀላ እንደ አሸረ ሄኒ፣ ሐረስቶት መታብዓት እግል ሊደው ወአዝርዕቶም አጊድ እግል ልከምክሞ ተሐሰበ። ሙዲር ሙዴርየት ጋሽ ለዓል አሰይድ ግደ እስቲፋኖስ ሄኒ፣ አዝርዕት ዲብ ደማነት ለለህይብ ደረጀት ክምሰል በጽሐ ሐቆ ለአከዳ፣ ዲብ ወክድ ሐርስ ለትረኤት መዓወነት ወጅህድ ዲብ ከምከሞት እተይመ እግል ትደገም አትፋቀደ። ፈርዕ መሕበር ሙደርሲን አቅሊም ምግብ፣ ምን ኩለ አቅሊም ለትወከለው ሙደርሲን ፈህሞም ዲብ ደስቱር ወአህዳፍ መሕበር እግል ወቀሎት ለአመመ ሰሚናር፣ እት ዮም 19 ኦክቶበር ወደ። አንፋር መትምማይት ልጅነት መምህር ግርማይ ዐንዱ ወመምህር ታረቀ ብኢዱ እት ለቀደመው ሸርሕ፣ ዲብ ሰነት 1985 ለተአሰሳ መሕበር ሙደርሲን ኤረትርያ፣ ዲብ ሰነት 1991 ደስቱር ሐዲስ እንደ አስበታ ወራታቱ ሰርግል ክም ሀላ፣ ለመሕበር አወላይ ክፋሉ እግል ኩሉ ዲብ ምህነት አድረሶት ለትፈረረው ሙደርሲን ለከምክም፣ ለካልኣይ ክፋሉ ሄነ ናይ መትሰዳዳይ መሕበር እንደ ገአ፣ ዲብ መሕበራይ ወእቅትሳድ ሐያት ሙደርሲን ክምሰል ረክዝ ወደሐው። ህግያሆም እብ አተላላይ፣ ዲብ ሙደርሲን ወጠንያይ እትሓድ ወሽዑር እግል አስበቶት፣ አትፋዝዖት ወጠንያይ ህግያታት ወዓዳት ወሰዋልፍ መጅተማዕ እግል ጠወሮት ጅሁዳት ውዴት፣ እግል ዐቦት ወተጠውር ተዕሊም ከዲም፣ ናይ ምህነት ዐቦት ወተጠውር፣ ክምሰልሁመ ናይ ምህነት ፈዓልየት ሙደርሲን እግል አተረዶት አከዶት፣ ገሌ ምን አህዳፍ መሕበር ክምሰልቱመ እብ ተውሳክ ሸርሐው። መሻርከት እብ ተረቶም፣ ዲብ ደስቱር መሕበር ለቦም አስእለት እንደ ቀደመው፣ አትሓያስ እግል ልግበእ ዲቡ ለወጅብ ቀዋኒን ዲቡ ሀድገው። ዲብ ደንጎባ፣ መስኡል መሕበር ሙደርሲን ኤረትርያ መምህር ስምኦን መሓሪ፣ ዓም ወራታት መሕበር ወአንፋር እግል ለአታምሙ ለወጅብ እብ ለከስስ ገበይ ለለጸብጥ አፍካር ቀደመ። መክተብ ተዕሊም ሙዲርየት ዐረዛ፣ ዲብ ሰነት ድራሰት 2024 2025 በቃዐት ተዕሊም እግል ወቀሎት፣ ሐድ 800 ሙደርሲን፣ ሱፐርቫይዘራት፣ ሙደራእ ልጅነት ተዕሊም ወብዕዳም ለሻረከው ዲቡ እጅትማዓት፣ ዲብ ሽብህ መዳይን ዐረዛ ወማይ ድማ ወዳ። መስኡል ተዕሊም ለሙዴርየት መምህር ተስፋህይወት ወልደገርጊስ እት ለቀደመዩ ተቅሪር፣ ዲብ ለሐልፈት ሰነት ለትፈዕለ በርናምጅ እብ መጆብ ለዐለ ድዑፋት፣ መሕገዝ ወጀዋእዝ እብ ተፍሲር ሸርሐ። ምን ረውዳት አስክ ምህሮ እግል ዐባይ ክዳማት ለለህይበ 80 መአሰሳት እብ ዓመት፣ 28,279 ደረሳይ ዲብ ዐገሎ ተዕሊም ክምሰል ሻረከው፣ ምስላ ቀደሜሃ ለዐለት ሰነት ዲብ ልትረኤ ሄኒ መሻረከት እብ 10 ምእታይት ዕልብ ሐሊፍ ሄኒ እብ 2.3 ምእታይት ዐቦት ክምሰል አርአ ወደሐ። መስኡል አድረሶት መምህር ታፈር ጸጋይ ሄኒ፣ በቃዐት ደረሳ እግል አተረዶት ድዑፋት ለአርአው ደረሳ እንደ አሌሌካ ስድየት፣ ደረሳ እብ ሐሽም ክም ለሐፍዞ ውድየት፣ ክምሰልሁመ ዕላቀት ሱላስየት አተረዶት ምህም ክምሰልቱመ አፍሀመ። ዲብ ደንጎባ ሙዲር ሙዴርየት ዐረዛ አሰይድ ርእሶም ክፍለማርያም፣ እዳረት ሙዴርየት ምስል ሸዐብ፣ መሽተርከት ጀህት ወቅዋት ድፋዕ እብ መትዓዋን ለልትረአ መሕገዝ እግል አርሀዮት ክምሰል ትከድም አከዳ። መሻርከት ሄኒ፣ ዋልዴን እግል አጀኒቶም ዲብ ቤት ወመድረሰት መታብዐት እግል ሊደው፣ በቃዐት ወደረጀት ሙደርሲን ለዐበዮት ሄኒ፣ ትሉሉይ ተእሂል እግል ልትሀየብ፣ አግደ አትካራም ወተሪፍ ደረሳ እንደ ተአምረ ሐል እግል ልግበእ እግሉ፣ ክምሰልሁመ ሕዲና ሙደርሲን ወከነባት እግል ልትሐሰብ ዲቡ ለልብል አራእ ወብዕድ ቀደመው። ዲብ አቅሊም ምግብ ለሀለያ መዳርስ ምግባይት ደረጀት ሰምበል፣ ናጽነት፣ ፊንላንድ፣ ሚስዮን ወዳዕሮ ጳውሎስ ዲብ ወጠንያይ እምትሓን ሳምናይ ፈስል ሰነት ድራሰት 2023 2024 ንቃጥ ሓይስ ለሰጀለው ደረሳህን ጀዋእዝ ሀበያ። እት ዮም 19 ወ20 ኦክቶበር ገብአት ዐደት ሙደራእ ለመዳርስ እግል ፈዳብያም ደረሳ አትናያት ወአትአመሮቶም ዋጅብ ናይ መድረሰት ክምሰልቱ እንደ ወደሐው፣ እግለ ጀዋእዝ ለነስአው ወእግል ዋልዴኖም አሰናይክም ቤለው። አንፋር ልጅነት ዋልዴን ሄኒ ዕዉታም ደረሳ እግል አፍረዮት ጅህድ እግል ለአተርዶ ክምሰልቶም እንደ ሐበረው፣ ዶር ዋልዴን ዲብ መታብዐት ጀኒቶም እግል ልትወቀል ተሐሰበው። ዲብ ደንጎባ እግል ኩሎም ጀዋእዝ ለነስአው መዳልየት ወወረቀት ሸሃደት ትትሀየበት ሀሌት። ዲብ መድረሰት ፊንላንድ ሚስዮን ሄኒ እብ ፍንቱይ 99.6፣ 99.8 ወታምም 100 ንቃጥ ለአምጸው ሰለስ ደረሳይ እብ ተውሳክ ጃኢዘት ዐጀለት ነስአው። ዲብ መዲነት ዐዲ ቀይሕ እግል መደት ሰለስ ወርሕ እብ ምህነት ለደርሰው 86 ሸባብ እት ዮም 18 ኦክቶበር ደሐረው። ለሸባባት 26 እብ ጀላል ጭገር፣ 23 እብ ስወር ሙተሐርክ፣ 37 ሄኒ እብ ሰስዒት ቶም ለደርሰው። ዲብ ለዐደት መድሐራት መስኡል መሕበር ወጠን ሸባባት ወደረሰ ኤረትርያ ሙዴርየት ዐዲ ቀይሕ አሰይድ እብራሂም ባሮ፣ አምር ወምህነት ለተዐንደቃ እብ ኩሉ ጀዋንቡ ባቅዕ ወስቡል ወጠንያይ ሻብ እግል ብንየት ለትፈናተ ተእሂል ልትነዘም ክምሰል ጸንሐ፣ ለተእሂል ሄኒ አተላላይ ናዩ ክምሰልቱ ሸርሐ። ሙዲር ሙዴርየት ዐዲ ቀይሕ አሰይድ ህብታይ ተስፍዝጊ እብ ጀሀቱ፣ ቅድሮታት ሸባባት ብንየት ዳይ መሕበር ወጠን ሸባባት ወደረሰ ኤረትርያ ሌጠ ክምሰል ኢኮን፣ ወኩሉ ክፋል መጅተማዕ ዶሩ እግል ለአበርክት ክምሰል ወጅብመ አትፋቀዳ። መዳሕረት እብ ጀሀቶም፣ እሊ ለሸብህ ምህናት አተላላይ እግል ለህለ እግሉ ወአብዕድ ሕርያናትመ እግል ልትወሰክ ዲበ መናሰበት ትፋነው። ሐቆ እላ መትዓደይት ሙሲቀት ሐጫር ሄኒ አኽባር ካርጅ። እስራኤል ዲብ ቅጣዕ ቀዛ እተ ለሀለ መሳክን ሸዐብ ለትወድዩ ህጁማት ክምሰል አደቀበቱ ትሸርሐ። እሊ ልትሸረሕ ለሀለ፣ እት ለሐልፈ 24 ሰዓት ዲብ ክልኤ መአሰሰት ዓፍየት ለቅጣዕ እብለ ወዴቱ ህጁም ዝያድ 110 ነፈር ሐቆ ለትቀተለው ቱ። እስራኤል ለህጁም አንፋር ሐማስ ለአምመ ክም ዐላ ምንመ ትሸርሕ፣ ኩሎም ለጀሪመት ገብአት ዲቦም አንስ ወአጀኒት ለልትረከበ ዲቦም ሰብ ደሐን ክምሰልቶም ወሳእል እዕላም ነሽረያ። ዲብ መአሰሳት ዓፍየት ሌጣ እንዴ ኢገብእ፣ ዲብ መዳርስ ወመትሸዕትረት ለሳክናም ዲቡ ለትወድዩ ህጁማትመ ዲብ ልትደቀብ መጽእ ክምሰል ሀላ ናይ ቅሩብ መተቅብለት ለሐብሮ። እሊ ዲብ መዐሳክር ናይ ሰብ ደሐን ገብእ ለሀለ ህጁማት፣ ዐመልየት ዐስከርየት እስራኤል፣ ሐማስ እግል አብደዮት ሌጣ ክምሰል ኢኮን ለለአሸር ክምሰልቱመ መሐልሊን ጌማም ናዮም ለሀይቦ። እብለ ሖል እድዉር ለሀለ ህጁማት ዝያድ 42,000 አብርያእ ውላድ ፍልስጢን ልትቀተሎ ዲብ ሀለው፣ ሐድ 100,000 ክምሰል ጃርሐውመ ተቃሪር ለአፍህሞ። እስራኤል ሊከ መጅተማዕ ዐለም እዝን ጽምት እንዴ ሀበቱ፣ ዲብ ልብናንመ እለ ለትሸብህ ዐመልየት ዐስከርየት ትወዴ ክምሰል ህሌት ልትአመር። ሩስያ ዲብ ቻይና ለትነድኡ ብዝሐ ብትሮል ወጋዝ እግል ትወቅሉ ክምሰልቱ ሐበረት። ርኢስ ቭላዲሚር ፑቲን እት ዮም 19 ኦክቶበር እግል ሰሓፊን እት ለቀደመዩ ሸሬሕ፣ ቻይና አግዳ መሻርካይት ሩስያ ክምሰልታ እንዴ አሸረ፣ ተስዲር ጣቀት አግዳ ሄኔ ጠቢዐታይ ጋዝ ወብትሮል ክምሰልታ ዐበ አፍሀማ። ዲብ መጃል ጣቀት ሌጣ እንዴ ገብእ፣ ደውለቱ ዲብ ሐርስ፣ ብንየት ተሕትየት፣ ዕሉም ወቴክኖሎጂ ምስል ቻይና ለትወድዩ መትሰዳዳይ እግል ተአተርዱ ትከድም ክምሰል ህሌትመ ሐበራ። ዕላቀት ሩስያ ወቻይና እግል ክልኢተን አክል ሕድ ለነፍዕ ክምሰልቱ ለአሸራ ርኢስ ቭላዲሚር ፑቲን፣ መቃወመት ካርጅ እግል ጋብሆት ለገብእ ጅህድ ሕበር እግል ልተረድ ክምሰልቱመ ወደሐ። ዲብ ትተረድ መጽእ ለህሌት ናይ ዐስከርየት ወአምን ዕላቀት ሄኔ እሊ ለተአርኤ ክምሰልተ ሐበራ። አሜሪካ አስክ ዩክሬን ሰሉፍ 20 ቢልዮን ዶላር ክምሰል ትልእክ ሐበረት። ለበርናምጅ ዕጥልቱ ምነ ለህሌት ግሩሽ ሩስያ ክምሰል ልትደፈዕ ርኢስ ጆ ባይደን ሸርሕ እት ሀላ፣ አሜሪካ ለትትረከብ ዲበን ድወል አዕዳእ ሐሽም ሰቡዕ፣ ቀደም እላ ምንመ ማንዓቱ ለዐለያ ግሩሽ ሩስያ ለልትደፈዕ ዝያድ 50 ቢልዮን ዶላር እብ መጆብ ሰሉፍ አስክ ዩክሬን እግል ልንደአ ክምሰል ቀረረያመ ልትዘከር። ለምስዳር ዘማተ ዲብ ትብል ለሰቀት ሩስያ ረድ ፍዕል ትሩድ ክምሰል ትወዴ ዲብ ተሐብር ጻንሐት ህሌት። ድወል ምውዳቅ ጸሓይ ሐቆ መትአንባት ሐርብ ዩክሬን ዲብ ብኑክ ለጸንሐ 300 ቢልዮን ዶላር ለልትዋገም ግሩሽ ሩስያ ክም አብጠረያሁ፣ ለዐባ ክፋሉ ሄን ዲብ ብኑክ እትሓድ ኤውሮጳ ክምሰል ሀላ ተቃሪር ለአፍህሞ። ሓይሳም መተቅብለትና አርእስ አክባር እብ ድግማን። ሙዴርየት ጋሽ ለዓል ተቅይም ፍገሪት መዓወነት ሐርስ ወዴት። ፈርዕ ማሕበር ሙደርሲን አቅሊም ምግብ አህዳፉ ለከስስ ሰሚናር ወዳ። ዲብ መዲነት ዐዲ ቀይሕ እብ ምህነት ለደርሰው 86 ሸባብ ደሐረው። እስራኤል ዲብ ቅጣዕ ቀዛ እት መዐሳክር ሸዐብ ህጁማት አደቀበት። ሩስያ አስክ ቻይና ለትነድኡ ብትሮል ወጋዝ ክምሰል ትወቅሉ ሐበረት። አሜሪካ ሰሉፍ 20 ቢልዮን ዶላር አስክ ዩክሬን ክምሰል ትልእክ አተመረት። ሓይሳም መተቅብለትና አክባር እብ ዓመት እትላ ትማም ህሌና ወምስላ ታርፍ ለሀላ በራምጃትና ነሐቅፈኩም።